ອັບເດດສະພາບອາກາດ ວັນທີ 1 ພຶດສະພາຄົມ 2568 ຂະນະນີ້ເວລາ 19 ນາລິກາ ຂະນະກຳລັງລາຍງານ. ຂະນະນີ້ປະເທດໄທມີຝົນໜ້ອຍ ພີ່ນ້ອງປ້ອງປາຍ ທົ່ວທຸກພາກຝົນໜ້ອຍ ຝົນລົດລົງແລ້ວ ກໍຈະມີແຖວພາກອີສານຕອນບົນໆ ແຖວໜອງຄາຍ ບຶງການ ຕໍ່ກັບ ສປປ ລາວ ທາງເມືອງຈຳພອນ ສະຫວັນນະເຂດ ແລ້ວກໍທາງປາກຊ່ອງ ປາກຊັນ ເມືອງປາກກະດິງ ມີຝົນຕົກຢູ່ຂະນະນີ້ 19 ນາລິກາ. ກຸ່ມຝົນນີ້ກຳລັງເຄື່ອນເຂົ້າສູ່ປະເທດລາວ ທາງເມືອງເຊໂນພຸ້ນລະ ຄືຕາມເສັ້ນທາງ ເຂົາບອກສະຫຼາຍໂຕໄປກ່ອນ ກໍມີກຸ່ມໃຫຍ່ໆກຸ່ມດຽວ ຕາມທີ່ເຫັນໃນພາບຈຳລອງໂມເດວນະພີ່ນ້ອງ ກຸ່ມຂຽວໆ ກຸ່ມຝົນກຳລັງຕົກ ແຖວມຸກດາຫານ ນິຄົມ ຄຳສ້ອຍ ດອນຕານ ທາງອຳນາດຈະເລີນ ກໍຊານຸມານ ທີ່ຝົນກຳລັງຕົກຢູ່ໃນຂະນະນີ້ ເປັນຝົນຂະໜາດເລັກນ້ອຍ ບໍ່ແມ່ນຝົນໜັກຝົນແຮງ ຝົນກຸ່ມເລັກໆ ຕົກສະເພາະກຸ່ມນ້ອຍໆ ແລ້ວພີ່ນ້ອງປ້ອງປາຍ ຂະນະນີ້ຈະມີກຸ່ມໃຫຍ່ກໍແຖວນີ້ລະ ແຖວເມືອງຈຳພອນ ສະຫວັນນະເຂດ ເມືອງປາກຊ່ອງ ສປປ ລາວ ແຖວເມືອງບຶງການ ໜອງຄາຍ ພອນຈະເລີນ ປາກຊ່ອງ ຝົນກຳລັງຕົກ ກ້ອນເມກກຸ່ມຂຽວໆ ສີເຫຼືອງໆ ຝົນຕົກຢູ່ ພີ່ນ້ອງປ້ອງປາຍ ເບິ່ງທົ່ວໆປະເທດໄທໄປແລ້ວ ກໍຈະບໍ່ຄ່ອຍມີຝົນປານໃດມື້ນີ້. ມີກຸ່ມເລັກໆກະຈາຍຢູ່ຫຼາຍຈຸດ ແຕ່ກຸ່ມຝົນນ້ອຍໆ ຕົກແປັບດຽວກໍຫາຍໄປ. ອັນນີ້ກຸ່ມໃຫຍ່ຢູ່ແຖວໆພຸ້ນລະ ຕໍ່ເຂດຊາຍແດນເມືອງ ສປປ ລາວ ກັບບຶງການ ໜອງຄາຍ ກຸ່ມນີ້ກຸ່ມໃຫຍ່ ຕົກແຮງພໍສົມຄວນຢູ່. ລອງລົງມາກໍແຖວໆມຸກດາຫານ ດອນຕານ ນິຄົມ ຄຳສ້ອຍ ທີ່ເຫັນກຸ່ມຝົນຢູ່. ສຳລັບວັນທີ 1 ທີ 2 ທີ 3 ວັນທີ 3 ກໍຈະມີຝົນເຂົ້າມາອີກລອບໃໝ່ ໂດຍສະເພາະຊ່ວງບ່າຍເຖິງຄ່ຳເດີ ຊ່ວງບ່າຍປະມານບ່າຍ 3 15 ນາລິກາ ຈະມີກຸ່ມຝົນເລີ່ມເຂົ້າມາອີກ ພາຍໃນວັນທີ 2 ທີ 3 ນີ້ ກຸ່ມນີ້ເຂົ້າທາງອຸບົນ ທາງອີສານຕອນໃຕ້ຈາກ ສປປ ລາວ ແຕ່ເປັນກຸ່ມເລັກໆເນາະ ອາດຈະບໍ່ແນ່ນອນ ອາດຈະມາກໍໄດ້ ຫຼືບໍ່ມາກໍໄດ້ ຍັງບໍ່ແນ່ນອນ. ຕົວນີ້ອີກກຸ່ມໜຶ່ງເຂົ້າທາງພາກອີສານ.